ອັນແຫ້ງໄວ້ ຕາກແດດ ມາ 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 ຂໍອະນຸຍາດ ຂໍອະນຸຍາດ ໂອ້ຍ ໂອ້ຍ ໃຫ້ກຳລັງໃຈດີ ເຮັດໄດ້ ຖ້າເປັນຫ່ວງເປັນໃຍນີ້ແຫຼະ ກຳລັງໃຈກໍຄືວ່ານັ້ນແຫຼະ ຂອບໃຈຫຼາຍໆ ກຳລັງໃຈມາຊຸມື້ ຊຸມື້ ອ້າວ ລົມນະກໍໄຄແນ່ແລ້ວບັດນີ້ ໄດ້ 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 ໃກ້ ໃກ້ກໍໄດ້ແລ້ວ ໄຄແນ່ແລ້ວບັດນີ້ເນາະ ພໍຢູ່ຢູ່ພີ່ນ້ອງເອີຍ ພໍຢູ່ຢູ່ ແມ່ນ ບ່າວຕຽງກໍເອົາຜ້າຢາງມາອ້ອມໃຫ້ແລ້ວ ໂອ້ຍ ຂອບຄຸນ ລົມພັດຕວດຕວດຢູ່ ໂອ້ຍ ໂອ້ຍ ຂອບຄຸນ ຂອບຄຸນຫຼາຍໆ ອຸ່ນແຫຼະ ອຸ່ນແຫຼະ ໂດຍ ກະຄັນບໍ່ດາມພໍດີກໍຄືຊິບໍ່ໄປດອກ ສັງກະສີກໍໄດ້ ກໍເພາະວ່າກໍຄືວ່າແດດຢູ່ນີ້. ພີ່ນ້ອງເອີຍເນາະ ເປີດພາບມາພົບເຈີກັບບ່າວເໜືອອີກຄືເກົ່າ ພໍ່ແມ່ພີ່ນ້ອງເອີຍ. ຫຼັງຈາກທີ່ບ່າວເໜືອບໍ່ໄດ້ລົງຄລິບ ພໍ່ແມ່ພີ່ນ້ອງເອີຍ ກະສອງສາມມື້ ພໍ່ແມ່ພີ່ນ້ອງເອີຍເນາະ. ຈັ່ງໃດກໍຕ້ອງກາບຂໍໂທດຂໍອະໄພເດີ ພໍ່ແມ່ພີ່ນ້ອງເອີຍເນາະ. ເປີດຄລິບເປີດພາບມາໃນມື້ນີ້ ພໍ່ແມ່ພີ່ນ້ອງ ກະທາງບ່າວເໜືອກະຊິມານຳສະເໜີໃຫ້ພໍ່ແມ່ພີ່ນ້ອງໄດ້ຮັບ ໄດ້ຊົມ ໄດ້ຟັງນຳກັນ ພໍ່ແມ່ພີ່ນ້ອງເອີຍ. ເລື່ອງຂອງອ້າຍເພິ່ນທີ່ບ່າວເໜືອໄດ້ລົງຄລິບໄປ ພໍ່ແມ່ພີ່ນ້ອງເອີຍເນາະ ວ່າເຫັນວ່າໄປແຈ້ງຂ່າວດີໃຫ້ທາງອ້າຍເພິ່ນ ພໍ່ແມ່ພີ່ນ້ອງ ທີ່ເພິ່ນໄດ້ເປັນໂລກໂຕສັ່ນໃນໂຕຂອງເພິ່ນເອງຫັ້ນແຫຼະ ພໍ່ແມ່ພີ່ນ້ອງເອີຍເນາະ. ກ່ອນອື່ນເນາະ ບ່າວເໜືອກໍກາບທັກທາຍສະບາຍດີ ສະບາຍດີ ສະຫວັດດີພໍ່ແມ່ພີ່ນ້ອງກັນເບິດສູ່ຜູ້ສູ່ຄົນ ພໍ່ແມ່ພີ່ນ້ອງເນາະ ວ່າຊິເປັນພີ່ນ້ອງຝັ່ງໄທຝັ່ງລາວ ກາບສະບາຍດີກັນເບິດສູ່ຜູ້ສູ່ຄົນ ພໍ່ແມ່ພີ່ນ້ອງເອີຍ. ກະຍິນດີຕ້ອນຮັບເຂົ້າສູ່ຊ່ອງຂອງບ່າວເໜືອບ້ານນາອີກຄືເກົ່າຄືເດີມ ພໍ່ແມ່ພີ່ນ້ອງເອີຍເນາະ. ໂດຍ ເຊິ່ງບ່າວເໜືອມາເປີດຄລິບເປີດພາບໃນມື້ນີ້ ພໍ່ແມ່ພີ່ນ້ອງເອີຍ ກະເຫັນແຕ່ໃນຊ່ອງໃນຄລິບຂອງອ້າຍບ່າວຕຽງທອງເພິ່ນ ພໍ່ແມ່ພີ່ນ້ອງ ວ່າເພິ່ນໄປແຈ້ງຂ່າວດີ ພໍ່ແມ່ພີ່ນ້ອງ ໜ້າຈະສົມທົບເງິນຊື້ດິນໃຫ້ອ້າຍເພິ່ນ ຫຼືວ່າຈັ່ງໃດ ພໍ່ແມ່ພີ່ນ້ອງ. ບ່າວເໜືອກໍຍັງບໍ່ຮູ້ລາຍລະອຽດ ກໍຊິເອົາຄລິບຂອງອ້າຍເພິ່ນນີ້ມານຳສະເໜີໃຫ້ພໍ່ແມ່ພີ່ນ້ອງໄດ້ເບິ່ງໄດ້ຊົມ ພໍ່ແມ່ພີ່ນ້ອງເນາະ. ຫຼັງຈາກບ່າວເໜືອບໍ່ໄດ້ລົງຄລິບກໍສອງສາມມື້ ພໍ່ແມ່ພີ່ນ້ອງເນາະ ເຊິ່ງບ່າວເໜືອກໍຄ່ອຍມີເວລາແດ່ ພໍ່ແມ່ພີ່ນ້ອງເອີຍ. ມື້ນີ້ກໍໄດ້ມີເວລາ ຫຼືວ່າໄດ້ມີໂອກາດ ກໍເລີຍມາເປີດຄລິບ ພໍ່ແມ່ພີ່ນ້ອງເອີຍເນາະ. ຈັ່ງໃດກໍຝາກພໍ່ແມ່ພີ່ນ້ອງ FC ທີ່ຮັກແພງເບິດສູ່ຜູ້ສູ່ຄົນ ຈະພາເບື່ອພາໜ່າຍບ່າວເໜືອເດີ ພໍ່ແມ່ພີ່ນ້ອງເອີຍເນາະ. ຈັ່ງໃດກໍຝາກເປັນກຳລັງໃຈໃຫ້ບ່າວເໜືອຄືເກົ່າ ພໍ່ແມ່ພີ່ນ້ອງເອີຍເນາະ. ໂດຍ ເຊິ່ງບ່າວເໜືອຕອນນີ້ກໍມານັ່ງໝ່ອງເກົ່າໝ່ອງເດີມ ພໍ່ແມ່ພີ່ນ້ອງເອີຍເນາະ ກໍຊິເອົາຄລິບຂອງອ້າຍເພິ່ນມາໃຫ້ພໍ່ແມ່ພີ່ນ້ອງໄດ້ເບິ່ງໄດ້ຊົມ ພໍ່ແມ່ພີ່ນ້ອງເນາະ. ຈັ່ງໃດເດເນາະ ຄືວ່າ ໂອເຄ ພໍ່ແມ່ພີ່ນ້ອງເນາະ ຈັ່ງໃດກໍບ່າວເໜືອກໍຊິພາພີ່ພານ້ອງໄປເບິ່ງໄປຊົມໃນຄລິບຂອງອ້າຍເພິ່ນ ພໍ່ແມ່ພີ່ນ້ອງເນາະ. ຈັ່ງໃດກໍຕ້ອງກາບຂໍໂທດຂໍອະໄພຫຼາຍໆ ພໍ່ແມ່ພີ່ນ້ອງເນາະ ທີ່ໄດ້ເອົາຄລິບຂອງອ້າຍເພິ່ນມານຳສະເໜີໃຫ້ພໍ່ແມ່ພີ່ນ້ອງໄດ້ເບິ່ງໄດ້ຊົມ ພໍ່ແມ່ພີ່ນ້ອງເນາະ. ກ່ອນອື່ນບ່າວເໜືອກໍຂໍອະນຸຍາດເຈົ້າຂອງຄລິບ ພໍ່ແມ່ພີ່ນ້ອງເອີຍ ກໍຄືອ້າຍບ່າວຕຽງທອງເພິ່ນເດີ ພໍ່ແມ່ພີ່ນ້ອງເນາະ. ຖ້າວ່າ FC ທ່ານໃດທີ່ເຂົ້າມາຕິດຕາມບ່າວເນີດ ທ່ານໃດທີ່ເປັນ FC ຂອງອ້າຍບ່າວຕຽງທອງ ເພິ່ນກະຂໍອະນຸຍາດເນາະ ພໍ່ແມ່ພີ່ນ້ອງເນາະ. ທາງໃດກໍຕ້ອງກາບຂໍໂທດຂໍອະໄພຫຼາຍໆ ພໍ່ແມ່ພີ່ນ້ອງເອີຍເນາະ. ເຊິ່ງບ່າວເນີດກະຊິເອົາຄລິບຂອງອ້າຍເພິ່ນນີ້ມານຳສະເໜີໃຫ້ພໍ່ແມ່ພີ່ນ້ອງໄດ້ເບິ່ງໄດ້ຊົມອີກລອບ ພໍ່ແມ່ພີ່ນ້ອງເອີຍເນາະ. ເອົາ ໂອເຄ ພໍ່ແມ່ພີ່ນ້ອງເອີຍ ຈັກໜ່ອຍມັນກະຊິເດິກຊິເດີນ ພໍ່ແມ່ພີ່ນ້ອງເອີຍ. ເພາະວ່າມື້ອື່ນບ່າວເນີດກະຊິສູ້ວຽກສູ້ງານຄືເກົ່າ ພໍ່ແມ່ພີ່ນ້ອງເອີຍ. ເອົາ ຈັ່ງໃດກໍໄປເບິ່ງໄປຊົມໄປຮັບຟັງນຳກັນ ພໍ່ແມ່ພີ່ນ້ອງເອີຍເນາະ. ເອົາມາອີກກ່ອນ. ເອົາໂລດ ຕາມສະບາຍໂລດ ເຮັດໂລດກໍໄດ້ ບໍ່ເປັນຫຍັງ ເຮັດໃຫ້ມັນແລ້ວໂລດ ດຽວມັນຊິຄ່ຳ. ຄັນບໍ່ທັນມື້ນີ້ກໍຄ່ຳແລ້ວກໍຊິເປັນມື້ເຊົ້າ. ເຊົ້າກໍພໍແລ້ວບັດນີ້. ໂດຍ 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 ເອົາ ເຮັດກ່ອນໂລດກໍໄດ້ ຈົນວ່າມັນຄ່ຳມັນມືດໄດ້ແລ້ວ ແລ້ວບໍ່ ເຮັດກ່ອນ. ພໍແລ້ວ ພໍແລ້ວ ມື້ອື່ນຈັ່ງຊິເອົາໃໝ່. ເອົາມື້ອື່ນຄືຊິແລ້ວ. ພີ່ນ້ອງເນາະ. ໂອ້ ບາດນີ້ ເວລາຊິເຮັດແລ້ວ. ບໍ່ໄດ້ເຮັດເດ້ ໂອ້ ເບິດໄວ. ຮະ? ອໍ ເພາະວ່າມັນຊາດແບັດມື້ວານ. ປິດໂລດກໍໄດ້ ເໝາະໂລດ ທັນໄດ້ມືດ. ວານນີ້ນອກຈົນບໍ່ໄດ້ຊາດແບັດ ແລ້ວມັນໄຟມັນ ແດດມັນບໍ່ວ່າ ອັນແພງໄວ້ ຊາດແບັດ. ມາ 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 ຂໍອະນຸຍາດ ຂໍອະນຸຍາດ. ໂອ້ຍ ໂອ້ຍ ໃຫ້ກຳລັງໃຈດີ. ເຮັດໄດ້ ກໍເປັນຫ່ວງເປັນໃຍນີ້ແຫຼະ. ກຳລັງໃຈນີ້ກໍຄືຊິວ່າແນວໃດນີ້. ແມ່ນ ມີກຳລັງໃຈ. ແປັບໜຶ່ງ ພໍ່ແມ່ພີ່ນ້ອງເອີຍເນາະ ໂຄສະນາເຂົ້າ. ແມ່ນ ມີກຳລັງໃຈ. ໂດຍ ໂດຍ. ມາເບິ່ງ ຢ້ຽມມາເບິ່ງທັງເອື້ອຍ ເອື້ອຍຜູ້ນີ້. ໜີບໄມ້ນີ້ ໜີບໄມ້. ຂອບໃຈຫຼາຍໆ ກຳລັງໃຈມາຊຸມື້ ຊຸມື້. ເອົາ ໄປ ລົມນະ ຄືໄຄແນ່ແລ້ວບັດນີ້ ໄດ້ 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 ໃກ້ ໃກ້ກໍໄດ້ແລ້ວ ໄຄແນ່ແລ້ວບັດນີ້ເນາະ. ພໍຢູ່ຢູ່ພີ່ນ້ອງເອີຍ ພໍຢູ່ຢູ່. ແມ່ນ ບ່າວຕຽງກໍເອົາຜ້າຢາງມາອ້ອມໃຫ້ແລ້ວ. ໂອ້ຍ ຂອບຄຸນ ຂອບຄຸນຫຼາຍໆ ລົມພັດຕວດຕວດຢູ່. ໂອ້ຍ ໂອ້ຍ ຂອບຄຸນ ຂອບຄຸນຫຼາຍໆ ອຸ່ນແຫຼະ ອຸ່ນແຫຼະ. ໂດຍ ກະຄັນບໍ່ດາມບໍ່ດີກໍຄືຊິບໍ່ໄປດອກ ສັງກະສີກໍໄດ້. ກໍເພາະວ່າກໍຄືວ່າແໜ້ນຢູ່ເດ້ ແຕ່ເກົ່າກໍຍັງບໍ່ໄປ. ມື້ນັ້ນກໍເປັນບັງເອີນອີ່ຫຍັງແຫຼະແດ່ ແລ້ວກໍເພິ່ນຊິຢາກໃຫ້ລູກໆທີ່ມາຢ້ຽມມາຄອຍ. ເພິ່ນຊິໃຫ້ມີຜູ້ໃຫ້ກຳລັງ ສັງກະສີບໍ່ໄປກໍບໍ່ມີຄົນມາຫາເດເນາະ. ໂດຍ ເພາະວ່າມັນບໍ່ໄດ້ຍິນສຽງເນາະ. ໂດຍ ພີ່ນ້ອງເອີຍ ກໍພໍດີມື້ນັ້ນຕື່ນເຊົ້າມາກໍມີຜູ້ມາຫາ. ຫຼັ່ງມາແຕ່ແຊວບໍ່? ຫຼັ່ງມາແຕ່ແຊວ ມື້ນັ້ນຈົນໝົດມື້ເອົາໂລດ ວ່າແມ່ນ ວ່າແມ່ນມາຢ້ຽມຜູ້ແທນເອົາໂລດ. ເວົ້າຫຍອກໄປເດີ. ຕື່ນຢູ່ເດ້ເນາະ ບໍ່ເຄີຍມີຄົນມາຫາຫຼາຍປານນີ້ເນາະ. ໂອ້ ບໍ່ມີໃດ. ມີຢູ່ບໍ່ມື້ນີ້ ມີໃຜມາແດ່ມື້ນີ້? ມື້ນີ້ ມີບ່າວບຸນ ຄົນປ່າ ປ່າ ແລ້ວກໍບ່າວຍາວ ແລ້ວກໍບ່າວຕຽງ. ບ່າວລີບໍ່ໄດ້ມາບໍ່? ບ່າວລີ. ບ່າວລີກໍມາ. ໂດຍ ບ່າວລີລະມາກ່ອນໝູ່. ຕາມມາກັບບ່າວບຸນ. ມື້ເຊົ້າເດີ ຂຶ້ນໄປເຮັດຕົວນັ້ນ ຕໍ່ເຕີມຕົວນັ້ນລະ ຂຶ້ນເອົານະ ເອົານະຕິດ ອັນກະດາດ ອັນເຫຼືອງ. ຊື້ແນວກິນແລງມາຝາກ ເຮົາກະລາບຊີ້ນ. ໂອ້ຍ ຂອບອົກຂອບໃຈຫຼາຍໆ ທັງດິບ ລາບໝູ ລາບງົວກໍມີ. ຂອບອົກຂອບໃຈຫຼາຍໆ ຂອງກິນກໍບໍ່ໄດ້ອຶດໄດ້ຢາກ. ໂດຍ ບໍ່ໄດ້ເຄີຍຊື້ເຄີຍແລກ ຕັ້ງແຕ່ມື້ນັ້ນມາຮອດມື້ນີ້ ຈົນກິນກໍບໍ່ເບິດ. ບໍ່ໄດ້ຊື້ແນວກິນເລີຍບັດ ບໍ່ໄດ້ຊື້ເລີຍ ຂອງກິນໄຂ່ເຄີຍກັນແຕ່ມື້ລູກຊື້ມາໃຫ້. ກິນຈົນບໍ່ເບິດ ຂອບອົກຂອບໃຈຫຼາຍໆ ເອັຟຊີທຸກໆຄົນ. ໂດຍ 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 ຢູ່ດີມີແຮງ ພົບແຕ່ສິ່ງດີໆ. ມີແຕ່ຜູ້ເພິ່ນໃຈບຸນ ເພິ່ນມາຢ້ຽມມາຄອຍ ໃຫ້ກຳລັງໃຈມາສະເໝີ ມາຕັ້ງແຕ່ມື້ ໄປ ວັນຫຍັງ ເລີ່ມແຕ່ມື້ວັນຈັນເນາະ. ໂດຍ. ເລີ່ມແຕ່ມື້ວັນຈັນມື້ນີ້ຈົນວັນຫຍັງ ວັນເສົາ ທິດເນາະ ມື້ນີ້ເນາະ. ເລີ່ມແຕ່ມື້ນັ້ນມາ ມີແຕ່ຜູ້ໃຫ້ກຳລັງໃຈເບິດສູ່ຜູ້ສູ່ຄົນ ຂອບອົກຂອບໃຈຫຼາຍໆ ມີແຕ່ຜູ້ມີນ້ຳໃຈທັງເບິດ. ໂດຍ FC ຫຼາຍທຸກຄົນ ຂອບອົກຂອບໃຈ ຢູ່ດີມີແຮງເບິດທຸກຄົນ. ໂດຍ ໂດຍ. ພົບແຕ່ສິ່ງດີໆເດີ ສາທຸ. ບໍ່ໄດ້ຊື້ກິນເລີຍ ມີແຕ່ເພິ່ນໃຫ້ກຳລັງໃຈຊຸມື້ຊຸມື້ ເບິດ ຜູ້ໜຶ່ງກໍມາ ຜູ້ໜຶ່ງກໍມາ. ອັນເຮົາທັນໄດ້ມາຖາມ ຫຼັງຈາກເອື້ອຍມາແຕ່ມື້ນັ້ນ ແຕ່ເອື້ອຍໄປຖາມໃໝ່ແລ້ວບໍ່ ເລື່ອງດິນເລື່ອງດອນ? ຖາມຫາບໍ່ໄດ້ເລີຍ. ບໍ່ມີຊ້ຳ. ບໍ່ ເພິ່ນແບບພີ່ນ້ອງເພິ່ນບໍ່ພ້ອມກັນ. ກໍເລີຍບໍ່ໄດ້ ແລ້ວກໍ ທີແລກເພິ່ນວ່າເພິ່ນຊິແບ່ງໃຫ້ບໍ່ຕຽງ. ແຕ່ມັນກໍຂໍໄປຖາມມື້ແລງ ເພິ່ນກໍເວົ້າຄືແຮງໂລດນະ. ກໍເລີຍວ່າ ແຕ່ພີ່ນ້ອງບໍ່ພໍ. ອັນດິນຢູ່ຕອນນີ້ ດິນຢູ່ໃນນີ້ແລ້ວຫວາ? ບໍ່ ດິນຢູ່ໃນບ້ານ. ອັນຢູ່ໃນບ້ານນະ? ໂດຍ ຢູ່ໃນບ້ານ. ແຕ່ໃນນີ້ທ່ານໄດ້ຖາມບໍ່? ໃນນີ້ທ່ານໄດ້ຖາມ ໄປຖາມຕົວນັ້ນກ່ອນ ຄັນວ່າບໍ່ໄດ້ແທ້ກໍຈັ່ງຊິມາເຍາະໆເບິ່ງເພິ່ນຫັ້ນນະ. ບາງເທື່ອກໍເພິ່ນປັນກໍມີ ໄປຖາມເບິ່ງໃຫ້ສຸດສາກ່ອນທາງໃນບ້ານພຸ້ນ ຄັນວ່າບໍ່ໄດ້ແລ້ວກໍຈັ່ງຊິມາຂໍເຍາະລອງເບິ່ງ. ຄັນວ່າເພິ່ນບໍ່ໃຫ້ ໃນບ້ານກ່ອນນະ ບໍ່ຕຽງກ່ອນ. ໃຫ້ຍາດໆເພິ່ນຫາໃຫ້ໃນບ້ານ. ແລ້ວກໍຍັງມີອັນແບບວ່າໝູ່ຄູ່ແດ່ ແລ້ວກໍຜູ້ລຶ້ງກັນແດ່ ເພິ່ນກໍອີ່ຕົນ ເພິ່ນກໍຊິຫາຊ່ອຍເດ້. ຢາກເຂົ້າໄປຢູ່ໃນບ້ານນະ ບໍ່ຕຽງ ເວົ້າງ່າຍໆຊີ້ຊະ. ເພາະວ່າມັນລຳບາກນຳໄຟນຳນ້ຳ ແມ່ນ ນຳໄຟນຳນ້ຳ ບັດນີ້ອີກການເຈັບການເປັນເຮົາອີກ ບັດນີ້ໜຶ່ງມາບໍ່ມີພີ່ມີນ້ອງແລ້ວ ບັດນີ້ໄກບ້ານເມືອງເນາະ. ແລ້ວກໍຄັນວ່າພໍເປັນໄປໄດ້ກໍຢາກຫຍັບເຂົ້າໄປພຸ້ນ ຢູ່ພຸ້ນຈັກໜ້ອຍໜຶ່ງ. ຄັນວ່າບໍ່ເປັນໄປໄດ້ແລ້ວກໍຈັ່ງຊິມາຂໍໂຕນີ້ລອງເບິ່ງ ຄັນວ່າບໍ່ໄດ້ແລ້ວກໍຈຳເປັນໄປນັ້ນ ຊາວຄວາມຄິດຫັ້ນນະ. ສົມມຸດວ່າ ສົມມຸດ ອັນນີ້ສົມມຸດເດີ ສົມມຸດວ່າໄປຢູ່ທາງອື່ນ ເຈົ້າກໍຊິໄປບໍ່? ໄປເມືອງອື່ນ ຫຼືບໍ່ແມ່ນເຊໂນນະ ເຂດ ແຕ່ຢູ່ໃນນຳໝ່ອງແຖວອື່ນທີ່ໄກແຕ່ເຊໂນອອກໄປ. ໂອ້ ລູກແມ່ກໍຢາກໄປປານໃດລະ ເພາະວ່າມັນກໍບໍ່ຢາກໄປເນາະ ມັນກໍແມ່ນຢູ່ ກໍມັນກະເຄີຍຢູ່ໃນນີ້ ຢ່າງໄປໄກກໍແຮ່ງໄກພີ່ໄກນ້ອງ. ມັນລຶ້ງເຄີຍບັດນີ້. ໂດຍ ແຕ່ບັດຢູ່ໄກພີ່ໄກນ້ອງແລ້ວບໍ່ແລ້ວບັດນີ້. ບ້ານເມືອງເຮົາກໍບໍ່ລຶ້ງກັບເຂົາເດ້. ເພື່ອເຮົາຊິລຶ້ງກັບເຂົາກໍພໍແຮງ. ເຫັນບໍ່ແລະ ບັດນີ້ກະຈຳເປັນກະບໍ່ແມ່ນພີ່ແມ່ນນ້ອງເຮົາຢູ່ ເຮົາເຄີຍຢູ່ໃນນີ້ເດ້. ແລ້ວມັນກະຮູ້ຈັກກັນ ກະງ່າຍກວ່າກັນແດ່ ເຈັບໄຂ້ຫັ້ນນີ້ ຄືເອື້ອຍຮັກເອື້ອຍແພງເຂົາກໍແລ່ນມາເບິ່ງ ຄືເຫິງກໍບໍ່ເຫັນເຂົ້າເມືອ 4-5 ມື້ ກູຢູ່ຈັ່ງໃດນີ້ ກໍມີເອື້ອຍຮັກເອື້ອຍແພງເພິ່ນອີ່ຕົນ ເພິ່ນກໍອອກມາເບິ່ງຫັ້ນນະ. ຄັນເຮົາຍ້າຍໄປບ້ານອື່ນກໍເພື່ອຊິຮູ້ຈັກກັນມາ ກໍ ໂອ້ ເປັນຫຼາຍປີເຕີບ ຫຼາຍເດືອນເຕີບເດ້. ນັ້ນແຫຼະ ນັ້ນແຫຼະ ເພາະວ່າຂ້ອຍຊິຖາມນີ້ ກໍຄືແບບຢູ່ໃສກໍໄດ້ນັ້ນ ໃຊ້ເທບໄທ ແລ້ວຮູ້ສຶກຍັງໄງ ຟັງພີ່ເບລລ່າພູດເຖິງເທບໄທແລ້ວ ຄິດຍັງໄງກັບຢາສີຟັນທັງຫຼາຍຈະດີ ໂຄສະນາເຂົ້າ ພໍ່ແມ່ພີ່ນ້ອງ ຂໍໂທດຂໍອະໄພຫຼາຍໆເນາະ. ສະອາດແບບໄມ່ເຄີຍຮູ້ສຶກມາກ່ອນເລີຍຄັບ ຢາສີຟັນເທບໄທ ໃຊ້ຄຄັ້ງດຽວ ປາກສະອາດ ຕໍ່ໜຶ່ງໃຊ້ນານຈົນລືມ ຄຸ້ມຈິງໆຄັບ. ຂ້ອຍຊິຖາມນີ້ ກໍຄືແບບຢູ່ໃສກໍໄດ້ນັ້ນ ຖ້າເຮົາຫາໃຫ້ກໍມີດິນຫັ້ນນະ ມັນມີຢູ່. ໂດຍ. ແລ້ວບັດນີ້ຄືດິນຈັດຊອກຈັດສັນ ເຂົາຈັດຂາຍຫຍັງທີ່ມັນຕອນໜຶ່ງ 3-4 ໝື່ນ ມັນກໍມີເລີຍຫຍັງຊີ້ນະ ແຕ່ວ່າມັນຢູ່ເຂດອື່ນພຸ້ນ. ໂດຍ. ນະ ມັນບໍ່ແມ່ນຢູ່ເຂດນີ້. ໂດຍ. ຄັນວ່າຢູ່ເຂດນີ້ກໍມີແຕ່ວ່າໃຫ້ເຈົ້າຫາລອງເບິ່ງຫັ້ນແຫຼະເນາະ ເພາະວ່າທາງເຮົາ ເວົ້າວ່າອັນນີ້ເພິ່ນເຂົາຈະອອກມາຫາກິນ. ເຮົາຕ້ອງເວົ້າພື້ນຖານ ເຂົາເວົ້າພື້ນການກິນຢູ່ກ່ອນເນາະ. ເຂົາມີທີ່ຢູ່ແລ້ວ ເຮົາກໍຕ້ອງມີທີ່ທຳກິນແມ່ນບໍ່? ໂດຍ ໂດຍ ໂດຍ. ມີເອື້ອຍເພິ່ນເຄີຍທຳມາຫາກິນຢູ່ບ່ອນນີ້ຫັ້ນນະ ແຕ່ວ່າມື້ອື່ນເພິ່ນຊິໄປສ້າງຮັກສ້າງແພງ ສ້າງ ເຄີຍຄ້າເຄີຍຂາຍຢູ່ນີ້ເນາະ ເຄີຍທຳມາຫາກິນຢູ່ໝ່ອງນີ້ ຫຼືວ່າບ້ານເກີດຢູ່ນີ້ແຫຼະພີ່ນ້ອງ ໄປຢູ່ອື່ນ. ບັດນີ້ຢ່າງກໍສົມມຸດວ່າເຮົາບໍ່ມີເງິນເນາະ ບັດນີ້ສົມມຸດວ່າມີຜູ້ນັ້ນຜູ້ນີ້ເອົາເສື້ອເອົາຜ້າມາໃຫ້ເດ້ ພະຍາຍາມຊະກ່ອນ. ເອົາ ບໍ່ ອັນນີ້ຄືເຮົາຖາມໄດ້ ຖາມແບບວ່າ ໂອ້ຍ ບໍ່ເປັນຫຍັງ ຄືຄວາມແບບຖາມແບບວ່າ ຖ້າສົມມຸດວ່າແບບເຈົ້າແບບ ໂອ້ຍ ຢູ່ໃສກໍໄດ້ ຄິດວ່າເຮົາກໍຊິຊ່ອຍຫາອີກເທື່ອໜຶ່ງຫັ້ນນະ. ແຕ່ຖ້າເຈົ້າວ່າແບບວ່າມັນຢູ່ໄກແລ້ວມັນບໍ່ໂອເຄປານໃດ ແລ້ວກໍແມ່ນມີແຕ່ເຮົາຊິໃຫ້ລໍແຕ່ນຳເຈົ້າ. ໃຫ້ແຕ່ເຈົ້າຫາເບິ່ງ ໃນຂໍໃນພີ່ໃນນ້ອງ ຢູ່ໃສກໍໄດ້. ນັ້ນແຫຼະ ຈະມາຫາ ທີ່ວ່າຖ້າ ທີ່ເຮົາຖາມນີ້ຄືແບບວ່າ ເຮົາມີໃນຫົວເຮົາແລ້ວຕອນນີ້ນະ ມັນຫຼາຍຫັ້ນນະ ທາງອື່ນຫັ້ນນະ. ເຮົາຮູ້ຈັກຄົນຂາຍດິນກໍຫຼາຍ ແຕ່ມັນຢູ່ທາງອື່ນ. ໂດຍ. ຊິໃຫ້ເພິ່ນອີ່ຫຍັງໃຫ້ ແບ່ງອີ່ຫຍັງໃຫ້ກໍໄດ້ ລາຄາ 3-4 ໝື່ນອີ່ຫຍັງ ບໍ່ໄດ້ປູກເຮືອນນີ້ກໍໄດ້ ແຕ່ມັນໄກຫັ້ນແຫຼະ. ໂດຍ. ອັນນີ້ກໍຖາມເຜື່ອໄວ້. ໂດຍ. ແຕ່ແມ່ນບັດນີ້ໃນກໍລະນີທີ່ວ່າເຈົ້າວ່າມັນບໍ່ຢາກໄປຢູ່ໄກ ກໍເຂົ້າໃຈແຫຼະ ໃຜກໍຄືບໍ່ຢາກໄປຢູ່ໄກບ້ານໄກເມືອງດອກ. ກໍເລີຍມີແຕ່ຊິຖ້າລໍຟັງແຕ່ຂ່າວທາງເຈົ້າບັດນີ້ນະ. ໂດຍ. ທາງເຮົາກໍຊິບໍ່ຄົ້ນບໍ່ຫາ ເພາະວ່າແຖວນຳເຂດໃກ້ໆນີ້ເຮົາກໍບໍ່ຈັກ ກໍມີແຕ່ເຈົ້າເນາະ. ໂດຍ. ມີແຕ່ເຈົ້າທີ່ຮູ້ດີນະ ນຳພີ່ນຳນ້ອງເຈົ້າຫັ້ນແຫຼ້ວ. ໂດຍ. ກໍຖາມເບິ່ງເພິ່ນ. ໂດຍ. ນີ້ລອງຖາມເຜື່ອໄວ້ ເຜື່ອວ່າ FC ເຜື່ອຜູ້ເພິ່ນມີ ບາງຄົນກໍມີນະ ມີທີ່ມີທາງ ຢາກຈະມີຈະແບ່ງໃຫ້ກໍມີ ແຕ່ມັນຢູ່ໄກຊີ້ນະ. ເພິ່ນເບິ່ງໃນຄລິບນີ້ແຫຼະ. ໂດຍ. ກໍເຮົາຊິຖາມ ອີ່ຕົນເນາະ ອີ່ຕົນເພິ່ນວ່າ ໂດຍ ຊິແບ່ງໃຫ້ ຊິມາຢູ່ບໍ່ ຫຼືມັນຫາກໄກຫັ້ນນະ ມັນກໍເລີຍຖາມເບິ່ງເຈົ້າ. ໂດຍ. ນັ້ນແຫຼະ. ໂດຍ ແມ່ກໍບໍ່ເປັນຫຍັງດອກ ບໍ່ຄິດແນວໃດດອກ ບໍ່ເປັນແນວໃດເນາະ ຂອງແນວຢາກໃຫ້ໄດ້ຢູ່ເນາະ ຢ້ານມັນບໍ່ໄດ້ ກໍແມ່ບໍ່ຄິດແນວໃດດອກ ຂອບອົກຂອບໃຈຫຼາຍ ຜູ້ທີ່ເພິ່ນຢາກແບ່ງເນາະ. ໂດຍ. ທີ່ວ່າເພິ່ນເປັນຫ່ວງເນາະ ເພິ່ນກໍຢາກແບ່ງໃຫ້ ກໍຂອບອົກຂອບໃຈຫຼາຍໆເດີ ຜູ້ທີ່ເພິ່ນຝາກຄວາມມາ ຫຼືວ່າລູກເຕົ້າ ຫຼືວ່ານ້ອງນີ້ແຫຼະ ເພິ່ນເວົ້າມາ ກໍຂອບອົກຂອບໃຈຫຼາຍ ບໍ່ໄດ້ຄິດແນວໃດດອກ ທີ່ວ່າເປັນຫ່ວງຫັ້ນນະ ແລະ ລອງຫາເບິ່ງໂຕນີ້ກ່ອນ ວ່າບໍ່ທັນໄດ້ຕັດເດີ ໃຫ້ກຳລັງໃຈ ກໍຂອບອົກຂອບໃຈຫຼາຍ. ໂດຍ. ແລ້ວມີຫຼາຍແບບຫຼາຍແນວແຮງ ເພິ່ນສົ່ງມາຫາເຮົາ ໂທມາຫາວ່າ ເພິ່ນກໍມີບ້ານມີສວນມີຫຍັງຢູ່ຊີ້ນະ ເພິ່ນກໍຖາມວ່າ ລາວຊິມາຢູ່ບໍ່ ມາຢູ່ເຮັດກິນເຮັດຫຍັງຢູ່ນີ້ແຫຼະ ບໍ່ຕ້ອງໃຫ້ເຊົ່າໃຫ້ຊື້ ຢູ່ຊື່ໆຫຍັງຊີ້ ກໍຫຼາຍ ຫຼາຍ ຫຼາຍ ເປັນຫ່ວງຫຼາຍເນາະເພິ່ນ. ແມ່ນ ເພິ່ນກໍອີ່ຕົນຫັ້ນແຫຼະ ເພິ່ນກໍເປັນຫ່ວງເປັນໃຍເດ້ ເພິ່ນກໍເລີຍຝາກຖາມມາ. ໂດຍ ໂອ້ຍ ຂອບໃຈຫຼາຍໆເດີ ເພິ່ນຊິຝາກຖາມມາເດີ ໃຫ້ກຳລັງໃຈກະ ທີ່ມີນ້ຳໃຈໃຫ້ກຳລັງໃຈກະດີໃຈນຳເດີ ຄັນວ່າອັນນັ້ນກະຈັ່ງໃຫ້ຄຳຕອບໄປດອກ ບໍ່ເປັນຫຍັງ. ໂດຍ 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 ໃຫ້ມັນສຸດຄວາມສາມາດກ່ອນເນາະ. ໂດຍ ບໍ່ທັນໄດ້ວ່າຕັດເດີ. ແຖວບ້ານແຖວໃກ້ນີ້ແຫຼະ. ໂດຍ ຂອບອົກຂອບໃຈຫຼາຍທີ່ເປັນຫ່ວງ ສົ່ງຄຳເວົ້າມາຫາ. ເພາະວ່າເປັນຢູ່ເຂດໃນເມືອງ ເຮົາກໍຕ້ອງ ມັນກໍຕ້ອງຍອມຮັບຄືເວົ້າຫັ້ນແຫຼະພີ່ນ້ອງ ເລື່ອງທີ່ເລື່ອງທາງ ແພງຢູ່ທຳມະດາເນາະ ບໍ່ໄດ້ ຢູ່ທີ່ໂນ້ນນີ້ກໍມີຢູ່ດອກ ດິນດອນຫັ້ນນະ ມີ ແຕ່ວ່າມັນແພງ. ໂດຍ. ປະເດັນມັນຢູ່ໝ່ອງແພງຫັ້ນ ມີແຕ່ຫຼັກແສນພຸ້ນພີ່ນ້ອງ. ເຮົາຊິເອົາເງິນມາແຕ່ໃສ? ສົມມຸດວ່າເຮົາກໍຈະຂໍບິຂໍແບ່ງບໍ່ເກີນໝ່ອງ 30,000 ຫຼື 40,000 ນີ້ ກໍລາວໆນີ້ນະເນາະ ພໍໄດ້ຢູ່. ໂຟມລ້າງໜ້ານີເວຍເມນ. ບ່າວເນດກໍບໍ່ໄດ້ເຂົ້າເບິ່ງຄລິບກໍຫຼາຍມື້ແລ້ວ ພໍ່ແມ່ພີ່ນ້ອງເອີຍເນາະ ກໍເຮັດວຽກເຮັດງານ ພໍ່ແມ່ພີ່ນ້ອງເອີຍ. ເກີນໝ່ອງ 30,000 ຫຼື 40,000 ນີ້ ກໍລາວໆນີ້ນະເນາະ ພໍໄດ້ຢູ່ກ່ອນຫັ້ນນະ ເພາະວ່າຕັ້ງແຕ່ເຮົາພໍໄດ້ແບບວ່າເປັນຂອງເຮົາ ບໍ່ໄດ້ມີໃຜໄລ່ໃຜປົກໃຜແລ່ນ ເຮົາມີມາຫາໄດ້ ກໍເຮົາຢາກເຮັດໃຫ້ມັນຄັກປານນີ້ ເຮົາຢາກເຮັດເຮືອນເຮັດຊານ ມັນກະຖາວອນນະ ຂອງເຮົາເອງນະ. ນີ້ເຮົາກໍຊິເຮັດມາ ເຮົາຫາເງິນໄດ້ອີ່ຫຍັງ ເຮົາເຮັດຄັກກໍເຮັດບໍ່ໄດ້ອີກ ຈັກເພິ່ນ ບໍ່ໄດ້ອີ່ຫຼີເດ້ ໜ້ອຍໜຶ່ງກໍເຮັດບໍ່ໄດ້. ນີ້ຊ່ຳນີ້ ສົມມຸດເຮົາຢາກເຮັດຄັກກໍບໍ່ໄດ້. ແມ່ນ. ຄັນເຮົາເວົ້ານີ້ ຄັນເຮົາວ່າເພິ່ນມາເວົ້ານີ້ ຊ່ຳນີ້ນີ້ ເຮົາເຮັດປະມານສອງຫ້ອງນີ້ ກໍໄດ້ຢູ່ແລ້ວ. ແມ່ນ ແມ່ນ ແມ່ນ. ແຕ່ຫ້ອງນ້ຳຫ້ອງໃນກໍເຮັດຕິດກັບເຮືອນໂລດ ກໍຄືເຮົາເຄີຍເຫັນເຂົາເຮັດເດ້ ຢູ່ເດ້ ນ້ອຍໆກໍແໜ້ນໆ ແລ້ວກໍຢູ່ໄດ້. ແບ່ງກັນຊະ ຜູ້ລະຫ້ອງນອນກໍໄດ້ແລ້ວເນາະ ເອື້ອຍກັບນ້ອງ. ໂດຍ. ນັ້ນແຫຼະ ແຕ່ວ່າມັນເຮັດຫຍັງກໍຍາກໄປເບິດຕອນນີ້ ມັນບໍ່ແມ່ນທີ່ທາງຂອງເຈົ້າຂອງ. ຄັນວ່າເພິ່ນວ່າເນາະ ກໍ ໂອ້ ບໍ່ເວົ້າກໍຢ່າ ມັນຕອກໃຈ ເພາະວ່າມັນປານໃດກໍໜ້ອຍໜຶ່ງ ມັນເປັນຂອງເຮົາແລ້ວກໍແລ້ວເນາະ. ແມ່ນໆໆ ນຳພີ່ນຳນ້ອງເດ້ ບໍ່ໄດ້ຖາມເພິ່ນເບິ່ງບໍ່? ເພິ່ນບໍ່ມີ ພີ່ນ້ອງກໍບໍ່ມີ. ຢ້ານວ່າເພິ່ນມີ ເພາະບິແບ່ງຈັກ ບໍ່ມີ ພີ່ນ້ອງ ພີ່ນ້ອງຊັ້ນຈຳອີ່ຫຼີຫັ້ນບໍ່ມີ ບອກວ່າບໍ່ມີໂລດ ມີແຕ່ທໍ່ສອງນີ້ກັບຜູ້ທີສາມ ກໍຄືຜູ້ຢູ່ວຽງກັບຜູ້ຊາຍຄືກັນ. ກັບຜູ້ນັ້ນກໍບໍ່ມີຫຍັງ ອັນນັ້ນກໍໄດ້ ມີທໍ່ແຕ່ວ່າກໍມີໄຮ່ມັນຖາງເອົາຫັ້ນແຫຼະ ຢູ່ແຖວພູແຖວຜາ ຜູ້ນັ້ນກໍໄດ້ ຫາກມັນບໍ່ຢາກມາ. ມັນກໍໄດ້ມາເຮັດໄດ້ ເອື້ອຍຂ້ອຍຊິຢູ່ໄປຕາມໄຮ່ຕາມສວນນີ້ແຫຼະ ມັນກໍຢູ່ນຳສວນນຳພູນຳຜາ ມັນກໍໄດ້ ມັນກໍບຸກຂະໜາດມັນກໍໄດ້. ມັນກໍເລີຍເວົ້ານຳເອື້ອຍຢູ່ວ່າ ເຫຼືອວິສຸກວິໄສ ຂ້ອຍຈັ່ງຊິລົງໄປຫາເຈົ້າ ຂ້ອຍຫາກິນໄປສາກ່ອນ ວ່າຕອນນີ້ມີເຫື່ອມີແຮງຢູ່ ມັນກໍວ່າມັນຫ່ວງຜູ້ນີ້ຫັ້ນນະ ຂ້ອຍຍັງພໍຫາກິນຫາຢາກ ມັນກໍບໍ່ໄປວົນ ມັນວ່າຂ້ອຍຊິຢູ່ພີ້ສາກ່ອນ ໃຫ້ເອື້ອຍເມືອກ່ອນ. ໄປພົບກັນຫັ້ນເດ້ ແລ້ວກໍຍັງສາມຄົນນີ້ແຫຼະ ພີ່ນ້ອງກໍມີເທົ່ານີ້ແຫຼະນະ ແລ້ວກໍນ້ອງຜູ້ນັ້ນກໍບໍ່ມີຫຍັງແລ້ວ ກໍຄືເວົ້າຜ່ານມາຫັ້ນແຫຼະ ມີໜ້ອຍໜຶ່ງກໍເຮັດບຸນນຳພໍ່ນຳແມ່ ແລ້ວກໍເລີຍເບິດຊະ. ໂອ້ຍ ແຕ່ໃນນັ້ນແຫຼະ ກໍຄ່ອຍນັ້ນໄປເນາະ. ໂດຍ ໂອ້ ເພິ່ນກໍຊິໂຜດຢູ່ດອກເນາະ ລູກຄັນບໍ່ໂຜດແລ້ວກໍ ໂອ້ຍ ເພິ່ນກໍຊິໂຜດແຫຼະເນາະ ກໍມີຜູ້ໜຶ່ງກໍເພິ່ນເວົ້າກໍມີຢູ່ດອກ ເພິ່ນວ່າຊິຫາໃຫ້ ກໍຊິໄດ້ເງິນຢູ່ນະ ເພິ່ນວ່າຊ່ຳມັນ 30,000 ປາຍ 40,000 ນີ້ກໍຕ້ອງມີ ເພິ່ນວ່າ. ແມ່ນ ເຮົາກໍບໍ່ໄດ້ຢາກໄດ້ກວ້າງ ຢາກໄດ້ຫຍັງ ພໍໄດ້ຢູ່ນະ ກໍມັນບໍ່ວ່າຮິມທາງຮິມຫຍັງ ກໍຢູ່ນອກໆໜ້ອຍ ກໍຂໍໃຫ້ມັນຢູ່ໃນໝູ່ບ້ານຫັ້ນເນາະ. ໂດຍ ເພິ່ນວ່າກໍຊິຫາຊ່ອຍນ້ອງ ໄຟເຖິງ ໂດຍ ເຮົາກໍບໍ່ໄດ້ວ່າຢູ່ ເຮົາກໍຮູ້ແລ້ວດິນແປະທາງມັນນຳ ອໍ ມີທາງເຂົ້າຊ່ຳໜຶ່ງນີ້ກໍໄດ້ນະ ເຮົາກໍບໍ່ໄດ້ວ່າຊິຫຼູຫຼາດອກ ຫາກແຕ່ວ່າພໍ່ເຖົ້າອັນນີ້ລາວວ່າມີ ຊິຫາໃຫ້ດອກ ເພິ່ນວ່າ ຊິພໍໄດ້ຢູ່ ເພິ່ນວ່າ ຫາກກໍຟັງໄປເນາະ ລາງເທື່ອເວົ້າມາແນວໜຶ່ງ ບັດໄປຕອບຮັບມາແນວໜຶ່ງ ຄືມື້ວານນີ້ຫັ້ນນະ ໃຫ້ວ່າເບິ່ງໄປກ່ອນ. ມື້ຄືນນີ້ເພິ່ນໃຫ້ຄຳຕອບວ່າຊິແບ່ງໃຫ້ ດີໃຈ. ດີໃຈແລ້ວບໍ່ ແມ່ກໍດີໃຈ ຂະໜາດ ມາ ໂອ້ຍ ຂ້ອຍເອົາໄປອີກ ຂ້ອຍບໍ່ ມັນມື້ຄືນນີ້ວ່ານ້ອງຊາຍບໍ່ ຄືຈັ່ງວ່າແຮງສັ່ນບໍ່ ເປັນແນວໃດຫຳ ສັ່ນບໍ່ດຽວນີ້ ດີໃຈບໍ່? ດີໃຈວ່າເພິ່ນຊິແບ່ງໃຫ້ ວ່າໄປຖາມຍາມມື້ແລງ ວ່າແລງວານນີ້ ແລງວານ ນັ້ນແຫຼະ ກໍເລີຍ ໂອ້ຍ ບໍ່ໄຫວ ມັນກໍເລີຍແບບເບິດມື້ເບິດຄືນບໍ່ໄດ້ນອນ ກໍເລີຍ ໂອ້ ວ່າຊິມາຫາຢູ່ ໂດຍ ກໍເລີຍມື້ນີ້ມາ. ເປັນຫຍັງ ວ່າຕຽງມາມື້ນີ້ກໍດີມົກດີໃຈແລ້ວ ດີມົກດີໃຈແລ້ວ ຄ່ຳມືດກໍບຸກມາຫາ ເປັນບໍ່ແມ່ນ 6 ໂມງແລ້ວບໍ່ ຕາເວັນລັບຟ້າ ແມ່ນ 6 ໂມງປາຍແລ້ວ ນີ້ ກໍບໍ່ຖິ້ມບໍ່ປະ ກຳລັງໃຈຕັ້ງແຕ່ເຊົ້າ ກຳລັງໃຈແຕ່ເຊົ້າຈົນຄ່ຳຮອດ 6 ໂມງ 6 ໂມງປາຍຍັງມາຢູ່ ຍັງມາບໍ່ຂາດສາຍ ກໍຂອບໃຈເບິດທຸກຄົນ ໂດຍ ໂດຍ ໃຫ້ກຳລັງໃຈແຕ່ມື້ອັນວັນຈັນຜ່ານມາຈົນຮອດມື້ນີ້ ແລ້ວກໍເອົາແຕ່ມື້ນີ້ຮອດຈົນໃສແລ້ວ ຈົນຊິວ່າມີບ່ອນຢູ່ພຸ້ນແຫຼະເນາະ ໂດຍ ຂອບໃຈຫຼາຍໆ. ອ້າວ ກໍແນ່ໄດ້ເບິ່ງແລ້ວ ເຊິ່ງພໍ່ແມ່ພີ່ນ້ອງເອີຍ ທີ່ເພິ່ນໄດ້ອວຍພອນໃຫ້ FC ພໍ່ແມ່ພີ່ນ້ອງເນາະ ທີ່ເພິ່ນໄດ້ເບິ່ງໄດ້ຊົມ ເອົາ ສູ້ໆເດີເນາະ ປ້າເນີດກໍເປັນກຳລັງໃຈໃຫ້ທັງແມ່ ແລ້ວກໍທັງອ້າຍເພິ່ນ ພໍ່ແມ່ພີ່ນ້ອງເນາະ ຈັ່ງໃດກໍສູ້ໆ ພໍ່ແມ່ພີ່ນ້ອງເນາະ ທາງປ້າເນີດກໍໄດ້ເບິ່ງ ໄດ້ຕິດຕາມຄລິບຂອງເພິ່ນຢູ່ ພໍ່ແມ່ພີ່ນ້ອງເນາະ ທີ່ອ້າຍບ່າວຕຽງເພິ່ນໄດ້ຖ່າຍຄລິບລົງ ພໍ່ແມ່ພີ່ນ້ອງເນາະ ເອົາ ຈັ່ງໃດກໍສູ້ໆ ພໍ່ແມ່ພີ່ນ້ອງເອີຍ ປ້າເນີດກໍຝາກເປັນກຳລັງໃຈໃຫ້ເພິ່ນເດີເນາະ ຫາກເພິ່ນໄດ້ເບິ່ງໄດ້ຊົມໃນຄລິບນີ້ກໍດີໃຈຫຼາຍໆ ພໍ່ແມ່ພີ່ນ້ອງເອີຍເນາະ ທີ່ມີຜູ້ຫຼັກຜູ້ໃຫຍ່ ຫຼືວ່າ FC ທາງອ້າຍບ່າວຕຽງ ແລະ ທີມງານອ້າຍບ່າວຕຽງທອງເພິ່ນ ເປັນກຳລັງໃຈໃຫ້ທັງແມ່ເພິ່ນ ແລະ ອ້າຍເພິ່ນ ພໍ່ແມ່ພີ່ນ້ອງເອີຍເນາະ ຈັ່ງໃດກໍສູ້ໆ ພໍ່ແມ່ພີ່ນ້ອງເອີຍ ເຊິ່ງວ່າເນີດກໍຄອຍຕິດຕາມຢູ່ ພໍ່ແມ່ພີ່ນ້ອງເອີຍເນາະ ໄດ້ເບິ່ງຄລິບຂອງອ້າຍເພິ່ນຢູ່ ແລ້ວກໍໄດ້ເບິ່ງຄູ່ຄົນຫັ້ນແຫຼະ ພໍ່ແມ່ພີ່ນ້ອງ ທີ່ວ່າ ທີ່ເປັນທີມງານສາຍບຸນທາງອ້າຍບ່າວຕຽງເພິ່ນ ທີ່ເປັນທີມງານອ້າຍບ່າວຕຽງເພິ່ນ ພໍ່ແມ່ພີ່ນ້ອງ ປ້າເນີດເບິ່ງຕະຫຼອດ ພໍ່ແມ່ພີ່ນ້ອງເອີຍເນາະ ເບິ່ງຄລິບຂອງເພິ່ນ ບໍ່ວ່າຈະເປັນທັງຄລິບທາງນ້ອງໄຊກໍໄດ້ເບິ່ງ ພໍ່ແມ່ພີ່ນ້ອງເອີຍ ເອົາ ຈັ່ງໃດກໍຊິມີປະມານນີ້ ພໍ່ແມ່ພີ່ນ້ອງເອີຍເນາະ ກໍຊິມານຳສະເໜີໃຫ້ພໍ່ແມ່ພີ່ນ້ອງໄດ້ຟັງ ກໍຊິປະມານນີ້ ພໍ່ແມ່ພີ່ນ້ອງເນາະ ຈັ່ງໃດກໍຢ່າລືມຝາກກົດໄລ ກົດແຊ ກົດຕິດຕາມ ເປັນກຳລັງໃຈໃຫ້ບ່າວເນີດຄືເກົ່າ ພໍ່ແມ່ພີ່ນ້ອງເອີຍເນາະ ເອົາ ຈັ່ງໃດກໍຕ້ອງຂໍຂອບບຸນຂອບຄຸນ FC ເບິດສູ່ຜູ້ສູ່ຄົນ ພໍ່ແມ່ພີ່ນ້ອງເນາະ ໂດຍ ທີ່ເຂົ້າມາຕິດຕາມຮັບຊົມ ແລະກະເປັນກຳລັງໃຫ້ແຮງໃຈໃຫ້ບ່າວເນືອດຕະຫຼອດໄປ ແລະກະຕະຫຼອດມາຈົນຮອດໃນມື້ນີ້ ພໍ່ແມ່ພີ່ນ້ອງເອີຍເນາະ. ຈັ່ງໃດກໍຕ້ອງຂໍຂອບບຸນຂອບຄຸນຫຼາຍໆ ພໍ່ແມ່ພີ່ນ້ອງເອີຍ. ເອົາ ບ່າວເນືອດກະບໍ່ຂໍເວົ້າຫຼາຍ ພໍ່ແມ່ພີ່ນ້ອງເອີຍ. ກະຊິຂໍຕົວລາຈົບຄລິບພຽງເທົ່ານີ້ ພໍ່ແມ່ພີ່ນ້ອງເອີຍເນາະ. ກະດີໃຈນຳອ້າຍເພິ່ນຫຼາຍໆ ພໍ່ແມ່ພີ່ນ້ອງເອີຍ ທີ່ມີ FC ຫຼືວ່າຜູ້ຫຼັກຜູ້ໃຫຍ່ເພິ່ນຄອຍໃຫ້ເຂົ້າມາກຳລັງແຮງໃຈ ພໍ່ແມ່ພີ່ນ້ອງເອີຍເນາະ. ເອົາ ສຳລັບຄລິບນີ້ ບ່າວເນືອດຂໍຕົວລາໄປກ່ອນ ພໍ່ແມ່ພີ່ນ້ອງ. ເອົາໄວ້ພົບເຈີກັນຄລິບໜ້າເນາະ ພໍ່ແມ່ພີ່ນ້ອງເນາະ. ຈັ່ງໃດກະ ຫາກວ່າບ່າວເນືອດເວົ້າຜິດພາດປະການໃດ ກໍຕ້ອງກາບຂໍໂທດຂໍອະໄພເດີ ພໍ່ແມ່ພີ່ນ້ອງເອີຍ. ເຊິ່ງບ່າວເນືອດກະຕື່ນເຕັ້ນແດ່ ພໍ່ແມ່ພີ່ນ້ອງເອີຍເນາະ. ອອກມາດົນໆ ອອກມາເປີດຄລິບເທື່ອ ພໍ່ແມ່ພີ່ນ້ອງເອີຍ. ກະເວົ້າກະກັບໄປກັບມາຢູ່ ກະຍັງບໍ່ຄ່ອຍເກັ່ງ ກະຊິພະຍາຍາມເອົາ ພໍ່ແມ່ພີ່ນ້ອງເອີຍ. ຈັ່ງໃດກະຢ່າພາວເບື່ອພາວໜ່າຍບ່າວເນືອດເດີ ພໍ່ແມ່ພີ່ນ້ອງເອີຍ. ຈັ່ງໃດກະເຂົ້າເປັນກຳລັງໃຈໃຫ້ບ່າວເນືອດອີກຄືເກົ່າ ພໍ່ແມ່ພີ່ນ້ອງເອີຍ. ເອົາ ໂອເຄ ພໍ່ແມ່ພີ່ນ້ອງເອີຍເນາະ. ໂດຍ ເຊິ່ງບ່າວເນືອດກະຊິຈົບພຽງເທົ່ານີ້ ພໍ່ແມ່ພີ່ນ້ອງ ຈົບຄລິບພຽງເທົ່ານີ້ ເພາະວ່າມື້ເຊົ້າກະຄືຊິສູ້ວຽກສູ້ງານຕໍ່ ພໍ່ແມ່ພີ່ນ້ອງເນາະ. ກ່ອນອື່ນບ່າວເນືອດກາບສະບາຍດີ ສະບາຍດີ ສະຫວັດດີພໍ່ແມ່ພີ່ນ້ອງເບິດສູ່ຜູ້ສູ່ຄົນ ພໍ່ແມ່ພີ່ນ້ອງເນາະ. ໂດຍ ບາຍບາຍ ພໍ່ແມ່ພີ່ນ້ອງເນາະ ພົບເຈີກັນຄລິບໜ້າ ພໍ່ແມ່ພີ່ນ້ອງເອີຍ.